ሰኒ ወላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም 24 ጁላይ ሰነት 2024 ዱሉይ ለሀለ አክባር ቀርብ እግልኩም። ከክመ ልሙድ አርእስ አክባር። ሳድሳይ ወዕላ ኤረትርዪን አሜሪክዪን ዲብ ዋሽንግቶን ዲሲ ገብአ። ሙዲር ምዴርየት ፎሮ ምስል ስካን ዳሕየት ምዴርየቱ አምሐበራ። እት ምዴርየት ዐዲ ቀይሕ ፊራሮ ገማል ደረሳ ሰኒ ትሄርር ክምሰል ህሌት ተአመረ። አሜሪካ እብ ቀድየት አምን መንጠቀት አርክቲክ ለአፍገረቱ ሸሬሕ ቻይና ተዐገበቱ። 14 ሓዛብ መትቃውመት ፈለስጢን ዲብ እትፋቅ ዕሪት በጽሐው። ዮም ዲብ ኔፓል እበ ሳደፈት ብቆት ወዲቅ ጥያረት 18 ነፈር ሞተው። ምን አርእስ አክባር ዲብ ተፋሲሉ። ሳድሳይ ናይ ሖል ወዕላ ልጅነት ወጠንየት ኤረትርዪን አሜሪክዪን አደቀቦት ሰዋልፍ ኤረትርያ እግል እድንያይት ሽራከት እበ ትብል ስቅራት ዲብ መዲነት ዋሽንግቶን ዲሲ እብ ነያረት ከሰተ። ተፋሲል እሊ ከበር ምን ሓለ ሐሰን ልትቀደም እግልኩም። እታ ዝያድ 500 ኤረትርዪን ሻርከ እቱ ለህለው ወዕላ፣ ረኢሰት ልጅነት መዳልያይት ሻበት ልዋም ደብሩ ወመስኡለት ሽኡን ጃልያት ሸዐብ አሰይዳ ሓድነት ቀለታ እግል ሙሽተርከት ሐቆለ ሐመደያ፣ ወራታት ወመምርሕ ወዕላ ሸርሐያ። መስኡል ሽኡን ተንፊዝየት ሰፋረት ኤረትርያ ዲብ አሜሪካ አሰይድ ብርሃነ ገብረሂወት እተ አስመዐያ ከሊመት፣ እሊ ወዕላ እሊ ኤረትርያ ዲብ መርሐለት ሐዳስ ወለትወቀለት ዲባ ህሌት እቱ ወክድ ገብእ ሰበት ሀላ፣ አሀምየቱ ዐባይ ክምታ እንዴ ሐበራ፣ እትለ ዓለምና ዲብ ሜዛን ለባ ሸራከት እት ተሐደረ ድንያይ ንዛም እግል ትትዐዴ ትትረበሽ እቱ ለህሌት ወክድ፣ ሰዋልፍ ሕኩር ዐገል ስያሰት አግዳ መሻቀይ ሸራከት ወዕላቀት ክምቱ እንዴ ፈሀምና፣ መሳልሕ ወጠንና ለልዐቅብ አግቡይ ወራታት ዲፕሎማስየት ገቢል እቡ እንዴ ትነፈዕና፣ ምሻርከትና እግል ነዚድ ክም ወጅብ ሸርሐ። አሰይድ ብርሃነ እንዴ አትላ፣ መትነዛም ዕላመት ሐዳረት ወሸረፍ ሙጅተማዕ ድቁብ ሰበት ቱ፣ ሳድሳይ ወዕላ ዲብ አደቀቦት መትነዛም፣ ሀውየት ኤረትርያ ወምሻርከት መዋጥኒን ዛይደት እቱ እንዴ ሀድጋ፣ ምህም ቀራራት ወፊናታት እቡ እግል ልፍገር መስኢት ክም ገብእ አፍሀማ። እታ መናሰበት መትነዛም ጀብሀት ሸዕብየት እግል ዲሞቅራጥየት ወዐዳለት፣ ሸባብ ጀብሀት፣ መሕበር ወጠን አዋልድ አንሳት ኤረትርያ ወአማነት ወራታቶም ለሸርሕ ተቃሪር እንዴ ቀደመው ተሀደገ እቱ። አሜሪክይን መሳኒት ኤረትርያ ዲበ አስመዐው ከሊመት ህዬ፣ ለምስል ኤረትርያ ጥዉራማ ለህለው ዕላቀት እብ ሕሰር ዛይድ ክም ልርአዋ እንዴ ሐበረው፣ ስምዐት ወተእሲር ኤረትርያ ዲብ ለዐበ መጽእ ክም ሀላ እብ መሰል ሸርሐው። ሳድሳይ ናይ ሖል ወዕላ ልጅነት ወጠንየት ኤረትርይን አሜሪክይን አስክ ዮም 26 ጁላይ እግል አተላሌ ቱ። ሐምደከ ሓለ ሐሰን። ዲብ ብዕድ ከበር ምን ንትዐዴ፣ ምዲር ምዴርየት ፎሮ አሰይድ ዑስማን ዐረፋ፣ ዲብ ኡምሌ እዳረት ደዋዬሕ አይሮማሌ ልትሸቀ ለሀላ መዕያ ለአሳሲ ወራታት ዐማር እንዴ ገንሐ ምስል ስካን አምሐበረ። ለዲብ ዲዖት እብ ዓመት ዲብ ኡምሌ ወዑመር ቃብሬ ህዬ እብ ፍንቲት ልትሸቀ ለሀለ ሽቅል እግል እዳራት ደዋዬሕ ኡምሌ፣ ማልካ፣ መሓዝ ሐዳስ ወደናንሎ ለከድም መአሰሳት ከደማት እጅትማዕየት ቱ። አሰይድ ዑስማን ዐረፋ፣ ሸዐብ ሕበር ነስእ ለሀላ መባደራት እንዴ ሐመዳ፣ ዲብ ኩሉ ድዋራት እግል ልተላሌ ትፋና። እሊ ክእነ ዲብ እንቱ፣ ዲብ ምዴርየት ፎሮ መሻረከት ዲብ ተዕሊም ለታትናይት ፍገሪት ትትረከብ ምነ ሰበት ህሌት፣ እብ ለትወቀለት እግል ተአተላሌ አሰይድ ዑስማን ምስል ስካን ኡምሌ ዲበ ወደዮ እጅትማዕ አትፋቀዳ። እብ አሳስ ተቅሪር ተዕሊም፣ ምን ሰነት ድራሰት 2019 2020 አስክ ሰነት ድራሰት 2023 2024 መሻረከት ደረሰ እብ 12 ምእታይት፣ መሻረከት አንሳት ህዬ እብ 34 ምእታይት ክምሰል ትወቀለት ትወደሐ። ኡምሌ ዲብ ሐስያት ምፍጋር ጸሓይ ምነ ህለየ ደገጊት ምዴርየት ፎሮ ዲብ ገብእ፣ ምን ሽቢህ መዲነት ፎሮ ሐድ 80 ኪሎ ሜትር ራይመት ህሌት። እት ምዴርየት ግንዳዕ ስካን እዳረት ደዋዬሕ መሓባር ሐን አርድ ለሀላ ማይ እግል ልትረዘቅ ወመሐገዝ ማይ ሲቶ እግል ልርሄ ከዛናት ናይ ሸቁ ህለው። ለልትሸቀ ሀላ አሽቃል ኬዋ ዲብ አድመኖት ማይ ሲቶ አዳም ወአንዋይ ወሕፍዘት ድዋር ሐዞት ዐባይ ክምሰልቡ እንዴ ሐበረው፣ ኤሪነ ለትሰአለቶም መትፈርረት ዲበ ትሰተተ ወክድ እግል ልትመም እብ ንየት ታመት ከድሞ ክምሰል ህለው ሸርሐው። ለ5 ምትር መትወቃል ለቡ ከዛን 4 ምእታይት ምን አሽቃሉ ክምሰል ተማ ለሐበረ በዐል መቅደረት ሕፍዘት ማይ ወትርበት መሀንድስ ከሰቴ ገብረትንሳኤ፣ እግል ዝያድ ፍገሪት ምን ቀዳሙ መዳንን ክምሰል ትካረራ፣ በርናምጅ ሕፍዘት ማይ ወትርበት ህዬ እበ ትወቀለት እግል ለአተላሌ አትፋቀደ። መስኡል ለእዳረት ደዋይሕ አሰይድ ምሕረተአብ አሰፋው እብ ጀህቱ፣ ዲብ ሳልሳይ ወርሑ ጻብጥ ለሀላ ሽቅል ኬዋ፣ እብ መትፈርረት ኬዋ ልትረአ ለሀላ መትነዛም እንደ ሐመዳ፣ ለከዛን ክምሰል ተማ ምን ደማነት ማይ ሲቶ ወኬንማ ዐማር ሐምለ ወፍሬታት ዲበ ዶር ክምሰል ቀድም ሐበረ። እት ምዴርየት ዐዲ ቀይሕ ዲብ ዮም 8 ጁላይ እበ አንበተት ፊራሮ ገማል ደረሳ መዳንን ዲብ ልትካረር ዲብ ሕፍዘት ማይ ለለአደምዕ ሽቅል ገብእ ክምሰል ሀላ ሰብ መቅደረት ሐርስ ሸርሐው። እብ አሳስ ሐብሬ ምን መሽተርከት ለበርናምጅ አስክ 26309 ምትር አክረት ወእግል ሸቲል ለገብእ ሐድ ዝያድ 5000 ሕፈር ክምሰል ትዳላ ተአመረ። መስኡል መክተብ ተዕሊም ምዴርየት ዐዲ ቀይሕ መምህር በየነ ተስፋይ፣ አህዳፍ ናይለ ፊራሮ እንደ ዘክረ፣ መዓወነት ሜርሐት መደርሲን ወሰብ መቅደረት ሐርስ ሐመደ። መትከሰት እብ ጀህቶም፣ ሸቅዉ ለህለው አሽቃል ፍገሪት እግል ትትረከብ ምኑ ለዘርኡ ዕጨይ ዓቅቢት ሰኔት እግል ትግበእ እግሉ ትፋነው። ከበር እስትሽሃድ። ገዲም ምናድል ምነሊክ ተስፋይ ከፈይ፣ ዮም 24 ጁላይ ዲብ 70 ሰነት ዕምሩ እብ ሕማም አስተሽሀዳ። ዲብ ወሬሕ ጃንዋሪ 1975 ዲብ ቅዋት ሸዕብየት ተሕሪር ኤረትርያ ለፈግረ ምናድል ምነሊክ፣ ዲብ መደት ግድለ ስላሕ ዲብ ለትፈናተ ውሕዳት እብ ምህነት ሕክምና፣ ሐቆ ሕርየት ህዬ ዲብ ውዛረት ዓፍየት ሴድያይ ሀይአት አርካን ውዛረት ድፋዕ እንደ ትየመመ፣ ሸዐቡ ወወጠኑ እብ መሰባል ለከድመ ምሔርባይ ቱ። ገዲም ምናድል ምነሊክ ተስፋይ በዐል ፈራዕ ወአብ ሰለስ አጀኒት ቱ። ዓደት ቀብሩ ህዬ ዮም ሳዐት 4 አልዐስር ዲብ መቅበረት ሹሀዳእ አስመረ ገብአት። ሴድያይ ሀይአት አርካን ውዛረት ድፋዕ እብ እስትሽሃድ ገዲም ምናድል ምነሊክ ተስፋይ ከፈይ ሐዘኑ ዲብ ሸሬሕ እግል ዓኢለቱ ናይ ግድለ መልህያሙ ወመሻቂቱ ኤማን ወሰብር ልተምኔ። ሓይሳም ወሓይሳት ሐቆለ መዐደይት ህዬ እብ አክባር ካርጅ አቀብለኩም። እብ ድግማን አርሕብ ብኩም። አሜሪካ እብ ቀድየት አምን መንጠቀት አርክቲክ ለአፍገረቱ ሸሬሕ ምን መስኡልየት በረ እት ትብል እንዴ ሸርሐቱ፣ ጅምሁርየት ቻይና ሳቀቱ ህሌት። ሩስያ ወጅምሁርየት ሸዐብ ቻይና አምን መንጠቀት አርክቲክ ዲበ ተእሲር ለቡ ናይ ሕበር ወራታት ወድያ ክምሰል ህለያ፣ መክተብ ድፋዕ አሜሪካ ፔንታጎን ዲብ ዮም 23 ጁላይ አትዐገበ። ምናተ፣ ክልኤ ለዱለት ዲበ መንጠቀት ወድያሁ ለህለያ መዓወናት፣ ዕላቃት ትጃረት ምን አደቀቦት ወኬን፣ ሀደፍ ብዕድ ክምሰል አለቡ ለሸርሐት ሕኩመት ቻይና፣ ሸሬሕ ፔንታጎን ዲበ ባካት ለሀለ እግሉ ጥሙሕ ለለሐብር ክምሰልቱ አፍሀመት። ሩስየ ወቻይና አግደ ፈርሀት አምና ክምሰልተን አሜሪካ ተሐብር ክምሰል ጸንሐት ዲብ ልትአመር፣ ክልኤ ለዱለት ላኪን ዕላቀተን ዲብ ብዕዳት ድወል እደ ክምሰል አለበ ሸርሐያ። ሩስያ ወቻይና ወራታት ተስዲር ብትሮል ወጋዝ እግል ለተርዳ ዲብ መንጠቀት አርክቲክ ለወድያሁ ወራታት ለአፈይሐሁ ክምሰል ህለያ ተቃሪር ለሐብር። 14 ናይ ፈለስጢን መትቃውመት ሐሽምት ናይ ዕሪት እትፋቅየት ክምሰል ፈረመው ትሸርሐ። ለእትፋቅየት ምን ዮም 21 እስክ ዮም 23 ጁላይ እብ ዜረኖት ጅምሁርየት ቻይና ዲብ መዲነት ቤይጂን ዲበ ገብአ እጅትማዕ ቱ ለትበጽሐት። ለናይ ዕሪት እትፋቅየት ዲብ አድመኖት ስያደት ደውለት ፈለስጢን ዶር ሰኒ ክምሰል ለሀለ እግለ ለሸርሐው መትቃውመት፣ ፈርጎም እንደ አጭበበው እግል ፈዓልየት ውሕደት ወጠኖም ክምሰል ከድሞ አትአመረው። ህቶም እምበል እሊመ ጅምሁርየት ቻይና እግል አከዶት ውሕደት ፈለስጢን ትወድዩ ለህሌት ጅህድ ወጸገም ሐመደው። ለእትፋቅየት እስራኤል ዲብ ቅጣዕ ቀዘ ትወድዩ ለህሌት ዐመልያት ዐስክርየት እግል ልትጋባህ ለትሰደ ክምሰልታመ ልትሀደግ። ናይ ፈለስጢን ሐረካት ሐማስ ወፈታሕ ዲብ ሰነት 2017 ለፈረመያሀ እትፋቅየት ዕሪት ብዙሕ እንዴ ኢትጸንሕ ክምሰል ፈሽለት ተቃሪር ለሐብር። ናይ ደንጎበ ከበር ኔፓል። ዮም 24 ጁላይ ዲብ ኔፓል እበ ሳደፈት ብቆት ወዲቅ ጣኢረት 18 ነፈር ክምሰል ሞተው ልትሸረሕ ሀላ። ለ19 ነፈር ጽዕነት ለዐለት ጥያረት መዋሰላት ሸዐብ ምን መከረይ ጥያራት ዓሲመት ለዐድ ካትማንዱ አስክ መዲነት ፖካራ ዲባ ትበገሰት እቱ፣ ዲባ ትሳፍር እቱ ለዐለት ወክድ ቱ እለ ብቆት ለሳደፈተ። አስክ እለ ሰበብለ ሰዋግለ ጥያረት ሌጣ ለደሐነ ምነ ብቆት ወዲቅ ክምሰል ኢተአመረ ወተሕቂቃት ገብእ እተ ክምሰል ሀላ ሰብ ሰልጠት ጀው ኔፓል ሐበረው። ዲብ ኔፓል ዲብ ወርሕ ጃንወሪ ናይ ሰነት 2023 እበ ሳደፈት ክእነ ለትመስል ብቆት 72 መሳፍሪን ክምሰል ሞተው ለልዘከር ቱ። ሓይሳም ወሓይሳት አክባር እግል አትምም፣ አርእስ አክባር እብ ድግማን። ሳድሳይ ወዕለ ኤሪትሪን አሜሪኪን ዲብ ዋሽንግቶን ዲሲ ገብአ። ሙዲር ምዴርየት ፎሮ ምስል ስካን ዳሕያት ምዴርየቱ አምሐበራ። እት ምዴርየት ዐዲ ቀየሕ ፊራሮ ገማል ደረሳ ሰኒ ትሄርር ክምሰል ህሌት ተአመረ። አሜሪካ እብ ቅድየት አምን መንጠቀት አርክቲክ ለአፍገረቱ ሸሬሕ ቻይና አትዐገበቱ። 14 ሓዛብ መትቃውመት ፈለስጢን ዲብ እትፋቅየት ዕሪት በጽሐው። ዮም ዲብ ኔፓል እበ ሳደፈት ብቆት ወዲቅ ጥያረት 18 ነፈር ሞተው። ሓይሳም ወሓይሳት አክባር እለ ሰዓት እትለ አተምም፣ ምሴት ኬሮ በርከት ምስል ለተድለ በራምጃትና ደሐን መየው።